အားလုံးသာလီစွပါ။ ရခိုင်ပြည်တွင်းမှာ အာရက္ခတပ်တော်၏ ထိုးစစ်ဆင်မှုနှင့်တတူ တိုက်ပွဲတိ ပြင်းထန်နီစွာ တစ်နှစ်ကျော်ကာလပဲ ဖြစ်ပါရေ။ ရခိုင်အရေးနှင့် ပတ်သက်လို့ 2025 ခုနှစ် မေလ 12 ရက်နေ့ကနေ 16 ရက်နေ့ထိ တစ်ပတ်အတွင်း ထူးခြားချက်တိကို ကျွန်တော် အောင်မွန်းနှင့်တတူ အကျွမ်းဆောင်စာခရေက ဖတ်ပြပီးလောက်ဖို့ ဖြစ်ပါရေ။ ကျောက်တော်မြို့ကို စစ်ကောင်စီ နှစ်ရောက်ဆက်တိုက် ဗုံးကြဲခလို့ ဒေသခံ ရှစ်ယောက် သေလောက်ပနာ 14 ယောက် ဒဏ်ရာရလာခပါရေ။ မေလ 14 ရက်နေ့ 15 ရက်နေ့မှာ ကျောက်တော်မြို့ ရွာမရပ်ကွက်ကို စစ်ကောင်စီက နှစ်ရောက်ဆက်တိုက် ဗုံးကြဲခလို့ ဒေသခံ ရှစ်ယောက် သေလောက်ပနာ 14 ယောက် ဒဏ်ရာရလာခပါရေ။ မေလ 14 ရက်နေ့က ရွာမရပ်ကွက်ကို စစ်ကောင်စီက လေကြောင်းကနေ ဗုံးကြဲခစွာကြောင့် ဒေသခံ သုံးယောက် သေလောက်ပြီးကေ ငါးယောက် ဒဏ်ရာရခပါရေ။ ယပြီးကေ မေလ 15 ရက်နေ့မှာလည်း ရွာမရပ်ကွက်ကို ထပ်ပြီးကေ ဗုံးကြဲတိုက်ခိုက်ခစွာအပြင် ဆီဆိုင်တန်း စိုက်ပျိုးရေးကျောင်းနားတစ်ဝိုက်ကို ပေါင် 500 ဗုံးအပါအဝင် ကလပ်စတာဗုံးတိနှင့် ကြဲချခလို့ ဒေသခံ ငါးယောက် သေလောက်ပနာ ကိုးယောက်စွာ ထိခိုက်ဒဏ်ရာရလာခပါရေ။ အခုပိုင် စစ်ကောင်စီ စစ်ရာဇဝတ်မှုနှင့် လူသားမျိုးနွယ်အပေါ် ပြစ်မှုကျူးလွန်နီရေ လုပ်ရပ်တိကို ပြင်းပြင်းထန်ထန် ရှုတ်ချပနာ အခုလုပ်ရပ်တိကိုလည်း သက်ဆိုင်ရာ နိုင်ငံတကာအဖွဲ့အစည်းတိပါကို ပေးပို့လောက်ဖို့လို့ အာရက္ခတပ်တော် AA က မေလ 15 ရက်နေ့မှာ ထုတ်ပြန်ခပါရေ ။ ပေါက်တောက ကျေးရွာတချို့မှာ သောက်သုံးရေ ပြတ်လပ်နေပါရေ။ ပေါက်တောမြို့အနီးက စစ်ဘေးရှောင်တိ ခိုလှုံနေကြတဲ့ ကျေးရွာငါးရွာမှာ သောက်သုံးရေ ရှားပါးပြတ်လပ်မှု ပြဿနာနှင့် ရင်ဆိုင်နေကြရပါရေ။ သောက်သုံးရေ ရှားပါးနေတဲ့ ကျေးရွာတိစွာ ပေါက်တောမြို့က စစ်ဘေးရှောင်တိနှင့် စစ်တွေမြို့က စစ်ဘေးရှောင်တိ ခိုလှုံနေကြစွာ ဖြစ်ပြီးကေ ကျေးရွာမှာ ဟိရေ သောက်သုံးရေကန်နှင့် လူဦးရေ မညီမျှစွာကြောင့် ရေရှားပါးနေရစွာ ဖြစ်တယ်လို့ ဒေသခံတိက ပြောခဲ့ပါရေ။ လက်ရှိ ယင်းရွာတိမှာ မိသားစုတစ်စုကို နှစ်ရက်မှာ ရေ 5 ဂါလံ ဆန်ဘူးနှင့် တစ်ဘူးစီ ဖြန့်ဝေပေးနေရတယ်လို့ သိရပါရေ။ 2023 ခုနှစ် နိုဝင်ဘာလကပင် ပေါက်တောမြို့ခံတိစွာ စစ်ဘေးတိမ်းရှောင်နေကြရပြီးကေ စစ်တွေမြို့နယ်အတွင်းက စစ်ဘေးရှောင်အများအပြားစွာလည်း ပေါက်တောမြို့နယ်မှာ ဟိနေခဲ့ပါရေ။ လူသားချင်းစာနာထောက်ထားရေးနှင့် ဖွံ့ဖြိုးရေးဆိုင်ရာ ပူးပေါင်းဆောင်ရွက်ရေးရုံး HDC ကို ထုတ်ပြန်ချက်အရ ပေါက်တောမြို့နယ်မှာ စစ်ဘေးရှောင်ဦးရေ 110,000 ကျော်လောက် ဟိရေလို့ သိရပါရေ ။ ရခိုင်ပြည်က ဟောင်းနွမ်းငွေစက္ကူ ပြဿနာကို အထူးကြပ်မတ်ဖို့ လိုအပ်နေပါရေ။ အာရက္ခတပ်တော် ထိန်းချုပ်ရာဒေသတိမှာ ဟောင်းနွမ်းငွေစက္ကူတိ အသုံးမဝင်စွာ ဖဲသား 50 တန်၊ 100 တန်၊ 200 တန်တိကို ဈေးဆိုင်ပိုင်ရှင်တိက လက်မခံစွာအပြင် ဟောင်းနွမ်းငွေ 50 ရာခိုင်နှုန်း ဈေးကို လျှော့ပနာ ဝယ်ယူမှုတိ စရေ ဖဲသားပြဿနာတိ နေ့စဉ်ဟိနေပါရေ။ 2024 ခုနှစ် ဇူလိုင်လနှင့် အောက်တိုဘာလတို့မှာ ပုဏ္ဏားကျွန်း၊ ကျောက်တော်၊ မြောက်ဦး၊ မောင်တော၊ မြေပုံ စရေမြို့နယ်တိမှာ ဟောင်းနွမ်းငွေစက္ကူတိကို လက်ခံကေဖို့နှင့် လက်မခံကေ အရေးယူလောက်ဖို့လို့ အာရက္ခတပ်တော်က ဒေသန္တရအမိန့် နှစ်ကြိမ်တိုင်တိုင် ထုတ်ပြန်ခပါရေ။ ယကလေး မြေပုံမှာ လက်ရှိအချိန်ထိ ထိရောက်မှု မဟိစွာအပြင် ငွေစက္ကူအဟောင်းတိကို ထက်ဝက်ဈေးလျှော့ပနာ ဝယ်ယူမှုတိမှာ ပြည်သူအားလုံး နစ်နာနေရေလို့ ပြောဆိုခဲ့ပါရေ။ ယင်းပိုင် ငွေစက္ကူဝယ်ယူသူတိစွာ ပြည်မဘဏ်တိမှာ လာပြီးကေ လဲလှယ်ပနာ စီးပွားရေးလုပ်ငန်းတစ်ခုအဖြစ် လုပ်ကိုင်လာနေကြစွာ ဖြစ်ပါရေ။ အခုပိုင် ငွေစက္ကူအဟောင်းတိကို လဲလှယ်စွာမှာ စီးပွားရေးလုပ်ငန်းရှင်တိအနေနှင့် အရှုံးငွေကို မသိသာကေလည်း ဈေးရောက်ချပနာ ဝင်ငွေရှာနေရေ လူတိအတွက် နစ်နာမှုတိ အများကြီး ဟိနေစွာပါ။ ဖဲသားရှာရခက်ရေ အခုပိုင်ကာလမှာ တရက်ဈေးရောက်လို့ အမြတ်ငွေ 10000 လောက်ရစွာအထက်က သတိမထားမိဘဲနှင့် ဖဲသားအစုံအပြည့်တိကို ဝယ်ရေလူတိပါက လက်ခံမိခစွာ အရှုံးပေါ်ခရရေလို့ မြောက်ဦးမြို့နယ်က ဈေးရောက်ချနေရေ မမတစ်ယောက်က ဆိုပါရေ။ ယင်းတော့နှင့် ဟောင်းနွမ်းငွေစက္ကူအပြင် ငွေစက္ကူအကွိ လက်ထဲမှာ ဟိနေရေ ပြည်သူတိမှာ အများကြီး နစ်နာမှုတိ ဟိနေကြစွာပါ။ ယင်းချောင်းတိအပြင် ဟောင်းနွမ်းငွေတိကို ပုဂ္ဂလိက စီးပွားရေးသမား ဝယ်ယူစွာထက် ULA တာဝန်ရှိသူတိက တာဝန်ယူသိမ်းဆည်းပနာ ပြည်သူကို အသိလဲပေးသင့်ရေလို့ ထောက်ပြနေခဲ့ပါရေ။ 2023 ခုနှစ် နိုဝင်ဘာလက စတင်ခရေ ရခိုင်တိုက်ပွဲနောက်ပိုင်း မြို့နယ်အများအပြားက ဘဏ်တိမှာ လည်ပတ်မှုမဟိဘဲနှင့် ရပ်နားထားရပါရေ။ ယင်းတော့နှင့် ရခိုင်ဒေသကို ငွေသားအသိုက်တိ မရောက်လာသင့်သရွေ့ကို လက်ရှိမှာ ဖဲသားတိကို အဆင်ပြေအောင် အားလုံးက အသုံးပြုနေသင့်ရေလို့ ပြည်သူတိက ဆိုပါရေ။ အေပိုင်ယ ရခိုင်က ဘဏ်တိ နောက် 3 နှစ်လောက်အထိ မလည်ပတ်နိုင်ကေ AA က ငွေကြေးပြဿနာကို မကြပ်မတ်နိုင်ခကေ ပြည်သူတိ ဆက်တိုက် နစ်နာလာဖို့ ဖြစ်ပနာ ငွေကြေးစီးဆင်းမှုအပိုင်းနှင့် လူမှုဘဝတိမှာ အများကြီး ဆိုးဝါးလာနိုင်ဖွယ် ဟိရေလို့ ရခိုင်ဘဏ်ဝန်ထမ်းအသိုက်အဝိုင်းက သုံးသပ်နေခဲ့ပါရေ ။ မင်းပြားတိုက်ပွဲအတွင်း ဖမ်းမိထားတဲ့ စစ်သုံ့ပန်းမိသားစုဝင် 200 ကျော်ကို ဒုတိယအကြိမ် AA က လွှတ်ပေးလိုက်ပါရေ။ မင်းပြားမြို့သိမ်းတိုက်ပွဲကာလအတွင်း ဖမ်းဆီးရရှိထားတဲ့ စစ်ကောင်စီတပ်သား မိသားစုဝင် 225 ယောက်ကို ဒုတိယအကြိမ်မြောက် မေလ 16 ရက်နေ့က အာရက္ခတပ်တော် AA က ပြန်လွှတ်ပေးလိုက်ရေလို့ သိရပါရေ။ မင်းပြားမြို့ကို သိမ်းပိုက်ခပြီးနောက် ဖမ်းဆီးရရှိထားတဲ့ စစ်သုံ့ပန်းမိသားစုဝင် အရှည်တိ သက်ကြီးရွယ်အိုတိကို ဒုတိယအကြိမ်အဖြစ် လွတ်ငြိမ်းချမ်းသာခွင့်ပေးပွဲ အခမ်းအနားကို ပြုလုပ်ပြီးကေ ပြန်လွှတ်ပေးလိုက်စွာပါ။ ပြီးခဲ့တဲ့ ဧပြီ 13 ရက်နေ့ကလည်း ပထမအကြိမ်အဖြစ် မင်းပြားမြို့သိမ်းတိုက်ပွဲအတွင်းက ဖမ်းဆီးရရှိထားတဲ့ စစ်သုံ့ပန်းမိသားစုဝင် 190 ကို AA က ပြန်လွှတ်ပေးခဲ့ပါရေ။ အာရက္ခတပ်တော် AA စော မင်းပြားမြို့ကို 2024 ခုနှစ် ဖေဖော်ဝါရီလ 6 ရက်နေ့မှာ အပြီးသတ်သိမ်းပိုက်ခဲ့ပြီးကေ တပ်မ တပ်စခန်းအသီးသီးက စစ်လက်နက်အများအပြားနှင့် စစ်သုံ့ပန်းတိလည်း ဖမ်းဆီးရရှိခဲ့ပါရေ။ AA ထိန်းချုပ်နယ်မြေတချို့မှာ သွေးလွန်တုပ်ကွေးရောဂါ အသိပညာပေး စတင်လုပ်ဆောင်နေပါတယ်။ အာရက္ခတပ်တော် AA ထိန်းချုပ်ထားတဲ့ ရခိုင်က မြို့နယ်တချို့မှာ သွေးလွန်တုပ်ကွေးရောဂါနဲ့ ပတ်သက်ပြီးကေ အာရက္ခပြည်သူ့ကျန်းမာရေးဌာနက အသိပညာပေးလုပ်ငန်းတိ စတင်လုပ်ဆောင်နေတယ်လို့ သိရပါတယ်။ လက်ရှိမှာ မြောက်ဦးမြို့ထောက်က ရပ်ကွက်တိနဲ့ ကျေးလက်ဒေသက ဒေသခံတိကို အာရက္ခပြည်သူ့ကျန်းမာရေးဌာနက တာဝန်ရှိသူတိက ကွင်းဆင်းပနာ အသိပညာပေးမှုတိ လုပ်ဆောင်နေစွာ ဖြစ်ပါတယ်။ သွေးလွန်တုပ်ကွေးရောဂါစော မိုးဦးနဲ့ မိုးနှောင်းကာလတိမှာ ဖြစ်ပေါ်တတ်ပနာ သွေးလွန်တုပ်ကွေးရောဂါ မဖြစ်စေဖို့ ပြည်သူတိအနေနဲ့ မိမိနေအိမ်ပတ်ဝန်းကျင်မှာ ခြင်တိ မပေါက်ပွားအောင် သန့်ရှင်းဖို့ လိုအပ်တယ်လို့ ကျန်းမာရေးအသိုင်းအဝိုင်းက ပြောဆိုခဲ့ပါတယ်။ သွေးလွန်တုပ်ကွေးရောဂါစော ခြင်ကတဆင့် ဖြစ်ပေါ်ပနာ လူကြီးလူငယ်မရွေး ဖြစ်ပေါ်တတ်တဲ့ ကူးစက်ရောဂါတစ်မျိုး ဖြစ်ပါတယ်။ လက်ရှိမှာတော့ခါ တချို့မြို့နယ်တိမှာ သွေးလွန်တုပ်ကွေးရောဂါနဲ့ ပတ်သက်ပြီးကေ အသိပညာပေးလုပ်ငန်းတိ မရှိသေးပါ။ 2022 ခုနှစ်အတွင်းက ရခိုင်မှာ သွေးလွန်တုပ်ကွေးရောဂါ ဖြစ်ပွားတဲ့ လူဦးရေ 2306 ယောက်နဲ့ သေလခါတဲ့လူ ငါးယောက်အထိ ရှိခဲ့ပြီးကေ 2021 ခုနှစ်အတွင်းကလည်း သွေးလွန်တုပ်ကွေးရောဂါ ဖြစ်ပွားတဲ့လူ 421 ယောက်နဲ့ သေလခါတဲ့လူ တစ်ယောက် ရှိခဲ့ပါတယ်။ ခိုးဝင်ငါးဖမ်းစက်လှေ 16 စီးကို ဘင်္ဂလားဒေ့ရှ်အာဏာပိုင်တိဘက်ကို AA က ပြန်ပြီးကေ လွှဲပြောင်းပေးခဲ့ပါရေ။ ရခိုင်ရေပိုင်နက်အတွင်းမှာ ခိုးဝင်ငါးဖမ်းလာခဲ့တဲ့ ဘင်္ဂလားဒေ့ရှ်စက်လှေ 16 စီးကို အာရက္ခတပ်တော် AA က ပြီးခဲ့တဲ့ရက်ပိုင်းက ဘင်္ဂလားဒေ့ရှ်အာဏာပိုင်တိဘက်ကို လွှဲပြောင်းပေးခဲ့ရေလို့ နယ်စပ်သတင်းရင်းမြစ်တိဘက်က သိရပါရေ။ မေလ 15 ရက်နေ့က စက်လှေ ရှစ်စီး၊ မေလ 16 ရက်နေ့က စက်လှေ ရှစ်စီး၊ စုစုပေါင်း 16 စီးကို ဘင်္ဂလားဒေ့ရှ်နယ်ခြားစောင့်တပ် BGB ဘက်ကို လွှဲပြောင်းပေးခဲ့စွာပါ။ 2025 ဖေဖော်ဝါရီလကနေပနာ ဧပြီလအတွင်း ရခိုင်ရေပိုင်နက်အတွင်း တရားမဝင်ငါးခိုးဖမ်းရေ ဘင်္ဂလားဒေ့ရှ်နိုင်ငံသား 101 ယောက်နှင့် ငါးဖမ်းပိုက် 126 ခုနှင့်တတူ ငါးဖမ်းလှေ 18 စီးကို ဖမ်းဆီးရရှိခဲ့ပြီးကေ ဘင်္ဂလားဒေ့ရှ်အာဏာပိုင်တိဘက်ကို ပြန်ပြီးကေ လွှဲပြောင်းပေးခဲ့ရေလို့ သိရစွာပါ။ ရခိုင်ရေပိုင်နက်အတွင်းကို ကျူးကျော်ဝင်ရောက်ငါးခိုးဖမ်းရေ ဇာနိုင်ငံသားမဆို တရားဥပဒေနှင့်အညီ အရေးယူလိုက်ဖို့လို့ အာရက္ခတပ်တော်က ထုတ်ပြန်ထားကေလည်း ဘင်္ဂလားဒေ့ရှ်ငါးဖမ်းလှေတိစော ရခိုင်ရေပိုင်နက်အတွင်းကို မကြာမကြာ ကျူးကျော်ဝင်ရောက်မှုတိ ရှိနေရေလို့ ဒေသခံတိက ပြောခဲ့ပါရေ။ ပြီးခဲ့တဲ့တစ်ပတ်အတွင်း ရခိုင်ဒေသထူးခြားသတင်းတိကို ရွေးချယ်တင်ဆက်ပေးခဲ့စွာ ဖြစ်ပါရေ။ အေအစီအစဉ်ကို အပတ်စဉ်အင်္ဂါနေ့တိုင်းမှာ တင်ဆက်ပေးနေစွာဖြစ်လို့ စောင့်ပနာနားထောင်ပေးခဲ့ဖို့ကိုလည်း ဖိတ်ခေါ်လိုက်ရပါရေ။ အာရက္ခပြည်သူပြည်သားအပေါင်းတို့ ကျန်းမာချမ်းသာကြပါစေ။